ܫܪܚ ܬܡܡܬܐ ܕܪܫܐ ܬܠܝܬܝܐ، ܩܢܘܢܐ ܕܡܘܡܟܢܘܬܐ، ܡܢ ܦܣܘܩܐ ܩܕܡܝܐ. ܫܩܝܠܐ ܝܘܚ ܕܪܫܐ ܕܚܫ ܠܗ، ܟܠ ܚܕ ܣܘܟܠܐ ܕܝܗ ܚܙܐ ܕܐܟܝ ܝܠܗ، ܘܫܩܠ ܠܢ ܡܐ ܐܢܐ ܐܢܐ ܓܕܫ̈ܐ ܡܪܟܒ̈ܐ. ܓܕܫܐ ܕA ܚܘܝܕܐ ܡܢ ܓܕܫܐ ܕB، ܘܓܕܫܐ ܕA ܩܛܥܬܐ ܡܢ ܓܕܫܐ ܕB. ܐܡܝܪܢ ܚܘܝܕܐ ܬܪܘܝ ܒܫܩܠܚ ܠܗܝ، ܒܣ ܡܐ ܩܢܘܢ ܕܝܗ؟ ܐܝܬ ܗܘܐ ܠܢ PA، ܩܕܡܝܐ ܒܣ ܓܕܫܐ A ܚܘܝܕܐ ܡܢ B. ܒܫܩܠܢ ܓܕܫܐ ܩܕܡܝܐ ܘܒܫܩܠܢ ܓܕܫܐ ܬܪܝܢܐ، ܒܣ ܐܢ ܗܘܝ ܬܢܝܐ ܚܕ ܓܗܐ ܒܫܩܠܚ ܠܗܝ. ܝܥܢܝ ܓܕܫܐ ܕA ܒܟܬܒܚ ܠܗ، ܚܙܚ ܡܐ ܡܢܝܢܐ ܦܠܛܝ ܠܢ، ܚܪܬܐ ܓܕܫܐ ܕB ܟܠܗ ܒܟܬܒܚ ܠܗܝ، ܒܣ ܡܐ ܡܢܝܢܐ ܕܗܘܐ ܓܘ ܓܕܫܐ ܕA ܗܘ ܠܐ ܟܬܒܚ ܠܗ. ܓܕܫܐ ܕA ܗܘܢ ܟܠܗ ܟܬܝܒܐ ܠܗܝ، ܘܚܪܬܐ ܓܕܫܐ ܕB ܫܝ ܡܬܡܡ ܡܢܝܗܝ. ܐܢ ܗܘ ܚܕ ܓܗܐ ܐܚܪܬܐ، ܗܘ ܓܕܫܐ ܓܘ A، ܠܝܬ ܕܐ ܕܟܬܒܢ، ܗܘ ܠܐ ܟܬܒܢ، ܣܒܒ ܗܘ ܠܐ ܟܬܝܒܐ ܡܢ A ܕܝܚ ܢܩܝܠܐ ܠܗ. ܦܒܣ B ܡܬܡܡ ܡܢܗ ܘܚܠܨ ܠܗ. ܐܘܐ ܝܠܗ ܓܕܫܐ ܕܚܘܝܕܐ. ܡܘܡܟܢܘܬܐ ܕܝܗܝ، ܡܘܡܟܢܘܬܐ ܕA ܚܘܝܕܐ ܕB، ܕܐܢ ܚܙܐ ܠܝ ܡܘܡܟܢܘܬܐ ܝܥܢܝ ܬܒܪܐ. ܐܚܢܝ ܕܐܟܝ ܫܩܠܚ ܠܗܝ؟ ܫܩܠܚ ܠܗ P of A، ܩܢܘܢ ܕܝ P of A ܝܥܢܝ ܬܒܪܐ، ܓܕܫܐ ܕA ܦܠܛܢ ܦܐܫ ܟܠܝܗܝ، ܝܬܝܪ P of B ܒܨܪ PA ܩܛܥܬܐ ܡܢ B. ܐܘ ܕܝܠܗ ܡܫܘܬܦܐ ܡܦܠܛܢ ܠܗ. ܐܝܓܗ ܐܢ ܗܘܝ ܓܕܫ̈ܐ ܢܟܪܢ̈ܐ، ܩܛܥܬܐ ܕܝܢ ܣܝܦܪ ܝܠܗ، ܝܥܢܝ حتى ܠܐ ܟܬܒܢ ܩܢܘܢ ܕܝ ܐܘ ܦܐܫ، ܒܣ ܐܚܢܝ ܐܝܡܐ ܝܠܦܚ؟ ܐܚܢܝ ܐܘ ܒܝܠܦܚ ܩܢܘܢ ܕܡܐ؟ ܓܕܫܐ ܕA ܚܘܝܕܐ ܡܢ B. ܣܒܒ ܐܢ ܗܘܐ ܩܛܥܬܐ ܕܝܗ ܟܡܐ ܕܝܠܗ ܗܘ ܡܬܚ ܣܝܦܪ. ܡܘܡܟܢܘܬܐ ܕܝܗ ܦܝܫܐ ܣܝܦܪ. ܐܘܐ ܫܩܝܠܐ ܝܘܚ ܕܪܫܐ ܕܐܬܐ، ܕܥܒܪܐ. ܐܘ ܕܪܫܐ ܐܝܬܠܢ ܓܕܫܐ ܡܬܡܡܢܐ. ܓܕܫܐ ܡܬܡܡܢܐ ܕܐܟܝ ܝܠܗ؟ ܝܥܢܝ ܚܕ ܓܕܫܐ ܡܬܡܡ ܠܗ ܐܚܪܢܐ. ܕܐܟܝ؟ ܝܥܢܝ ܒܪܝܬܐ ܕܐܘܐ، كمثال، ܓܘ ܪܦܝܬܐ ܕܟܐܦܐ ܕܩܘܦܣܐ، ܡܐ ܡܢܝܢܐ ܦܠܛܝ ܠܢ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܢ ܐܡܪܗ ܓܕܫܐ ܕA، ܐܢ ܐܡܪܗ ܓܕܫܐ ܕA ܗܘܝ ܡܢܝܢ̈ܐ ܙܘܓܢܝ̈ܐ. أبسط مثال، ܡܢܝܢ̈ܐ ܙܘܓܢܝ̈ܐ، ܬܪܝ، ܐܪܒܥܐ، ܐܫܬܐ. ܓܕܫܐ ܕB ܡܢܝܢ̈ܐ ܦܪܕܢܝ̈ܐ، ܚܕ، ܬܠܬܐ، ܚܡܫܐ، ܐܢܐ ܓܕܫܐ ܕB. إذن ܐܘܐ ܓܕܫܐ ܝܠܗ ܡܬܡܡܢܐ ܠܕܗܘ ܓܕܫܐ. ܣܒܒ ܬܪܘܝ ܓܕܫ̈ܐ ܡܓܡܥܚ ܠܗ ܡܘܚܕܕܐ ܦܠܛܝ ܠܢ ܐܘܐ ܪܩܝܥܐ ܕܛܘܦܣܐ. ܪܩܝܥܐ ܕܛܘܦܣܐ. ܝܥܢܝ ܓܕܫܐ ܕA ܡܘܡܟܢܘܬܐ ܕܝܗ ܟܡܐ ܦܠܛܐ؟ P of A، P of A ܡܢܚ ܠܗ ܟܡܐ ܝܠܗ؟ ܬܠܬܐ، ܒܪܫ ܟܠܝܗܝ ܟܡܐ ܝܠܗ؟ ܐܫܬܐ. ܓܕܫܐ ܕB، ܓܕܫܐ ܕB ܟܡܐ ܦܝܫܐ ܐܦ ܗܘ؟ P of B ܡܢܚ ܠܗ ܟܠܝܗܝ ܟܡܐ ܝܠܗ؟ ܬܠܬܐ، ܒܪܫ ܟܠܝܗܝ ܐܫܬܐ. إذن ܚܙܘ، ܐܘܐ ܬܠܬܐ ܒܪܫ ܐܫܬܐ ܐܦ ܗܘ ܐܚܪܢܐ ܦܐܫ ܬܠܬܐ ܒܪܫ ܐܫܬܐ. ܓܪܓ ܐܢܐ ܡܬܡܡܝ ܩܕ ܦܝܫܝ ܐܫܬܐ ܒܪܫ ܐܫܬܐ، ܐܢܐ ܐܫܬܐ ܚܨܘܚܨܐ ܝܠܗ. ܪܩܝܥܐ ܕܛܘܦܣܐ ܟܠܗ ܥܕܢܐ، ܐܢܐ ܟܠܝܗܝ ܡܘܡܟܢܘܬܐ ܕܗܘܐ ܠܢ ܟܬܒܚ ܠܗ ܓܘ ܪܩܝܥܐ ܕܛܘܦܣܐ. ܓܕܫܐ ܡܬܡܡܢܐ، ܐܢ ܗܘܐ ܠܝ ܐܢܐ ܓܕܫܐ طالب ܡܢܢ A، مثلا ܕܐܟܝ ܕܐܘܐ ܓܕܫܐ ܡܢܝܢ̈ܐ ܙܘܓܢܝ̈ܐ. ܐܢ ܗܘܐ A ܚܕ ܓܕܫܐ ܕܐܟܝ ܕܐܘܐ. ܓܕܫܐ ܡܬܡܡܢܐ ܪܡܙܐ ܕܝܗ ܝܠܗ ܗܕܟܐ A ܘܚܕ ܚܛܐ ܪܫܗ. ܐܡܪܚ A فتحة. ܝܥܢܝ ܒܣ ܣܢܝ ܕܥܒܕܚ ܠܗ. ܝܥܢܝ A ܚܛܐ ܪܫܗ. ܕܐܟܝ ܒܗܘܐ ܓܕܫܐ ܡܬܡܡܢܐ؟ ܡܐ ܡܢܝܢ̈ܐ ܐܝܬ ܐܟܐ ܓܘ ܪܩܝܥܐ ܕܛܘܦܣܐ ܘܕܠܝܬ ܓܘ ܓܕܫܐ ܕA. ܦܠܛܠܢ ܓܕܫܐ ܡܬܡܡܢܐ ܠA. ܝܥܢܝ ܓܕܫܐ ܡܬܡܡܢܐ ܠA، ܐܝܡܐ ܡܢܝܢ̈ܐ ܦܠܛܝ ܠܢ؟ ܦܠܛܝ ܠܢ ܐܢܐ ܡܢܝܢ̈ܐ ܦܪܕܢܝ̈ܐ. ܣܒܒ ܐܟܐ ܐܝܬܠܢ ܦܪܕܢܝ̈ܐ ܘܙܘܓܢܝ̈ܐ. ܐܙܠܝ ܡܢܝܗܝ ܦܪܕܢܝ̈ܐ، ܙܘܓܢܝ̈ܐ، ܦܝܫܝ ܠܢ ܐܢܐ ܡܢܝܢ̈ܐ. ܐܢ ܗܘܐ ܠܢ ܚܕ ܛܘܦܣܐ ܐܚܪܢܐ، ܓܕܫܐ ܕA، ܐܢ ܗܘܠܗ ܓܕܫܐ ܕA ܡܢܝܢ̈ܐ ܩܕܡܝ̈ܐ. ܓܕܫܐ ܕA ܡܢܝܢ̈ܐ ܩܕܡܝ̈ܐ. ܐܝܡܐ ܝܠܗ A ܡܢܝܢ̈ܐ ܩܕܡܝ̈ܐ؟ ܐܝܡܐ ܡܢܝܢ̈ܐ ܝܠܗ؟ ܝܠܗ ܡܢܝܢ̈ܐ ܒܣ ܩܒܠܝ ܦܠܝܚܘܬܐ ܠܓܢܝܗܝ ܘܠܚܕ. ܝܥܢܝ ܠܐ ܩܒܠܝ ܦܠܝܚܘܬܐ ܠܟܘ ܡܢܝܢܐ. ܒܣ ܠܓܢܝܗܝ، ܟܠ ܡܢܝܢܐ ܩܒܠ ܦܠܝܚܘܬܐ ܠܓܢܗ، ܘܟܠ ܡܢܝܢܐ ܩܒܠ ܦܠܝܚܘܬܐ ܠܚܕ. ܝܥܢܝ ܐܢܐ ܡܢܝܢܐ ܠܐ ܩܒܠܝ ܦܠܝܚܘܬܐ ܠܟܘ ܚܕ. ܘܡܐܝܟܐ ܝܠܗ، ܡܐܝܟܐ ܡܫܪܐ؟ ܝܠܗ ܒܘܫ ܓܘܪܐ ܡܢ ܚܕ. ܝܥܢܝ ܚܕ ܠܐ ܗܘܐ ܚܫܝܒܐ ܡܢܝܢܐ ܩܕܡܝܐ. ܒܘܫ ܓܘܪܐ ܫܩܠܚ ܡܢ ܚܕ. ܐܝܬܠܢ ܬܪܝ، ܬܪܝ ܩܒܠ ܦܠܝܚܘܬܐ غير ܡܢܝܢܐ ܫܒܘܩ ܡܢ ܬܪܝ؟ ܠܐ. ܬܠܬܐ ܐܦ ܗܘ. ܐܪܒܥܐ ܠܐ ܝܠܗ ܡܢܝܢܐ ܩܕܡܝܐ ܣܒܒ ܐܪܒܥܐ ܩܒܠ ܦܠܝܚܘܬܐ ܥܠ ܬܪܝ. ܚܡܫܐ ܝܠܗ ܡܢܝܢܐ ܩܕܡܝܐ. ܐܫܬܐ ܠܐ ܝܠܗ ܡܢܝܢܐ ܩܕܡܝܐ ܣܒܒ ܩܒܠ ܦܠܝܚܘܬܐ ܥܠ ܬܪܝ ܝܢ ܥܠ ܬܠܬܐ، ܬܪܘܝ، ܬܪܝ ܘܬܠܬܐ. إذن مادام ܕܝܠܗ ܩܒܠܐ ܦܠܝܚܘܬܐ غير ܡܢܝܢܐ، ܗܘ ܠܐ ܝܠܗ ܡܢܝܢܐ ܩܕܡܝܐ. ܐܢܐ ܡܢܝܢ̈ܐ ܩܕܡܝ̈ܐ. إذن ܓܕܫܐ ܡܬܡܡܢܐ ܠܐܝ ܐܝܡܐ ܦܐܫ، ܒܚܙܢ ܐܝܡܐ ܝܠܗ ܓܘ ܕܐܝܐ ܪܩܝܥܐ ܛܘܦܣܐ ܘܕܠܝܬ ܓܘ ܕܐܝܐ. إذن ܦܠܛܝ ܠܢ ܚܕ ܘܐܪܒܥܐ ܘܐܫܬܐ. ܐܘܐ ܝܠܗ ܓܕܫܐ ܡܬܡܡܢܐ. ܩܢܘܢ ܡܘܡܟܢܘܬܐ ܕܓܕܫܐ ܡܬܡܡܢܐ ܕܐܟܝ ܝܠܗ؟ ܐܢ ܗܘܐ ܠܢ ܚܕ ܓܕܫܐ، ܡܘܡܟܢܘܬܐ ܕܝܗ، ܡܓܡܥܚ ܠܗ ܟܘܢܫܐ ܡܢ ܡܘܡܟܢܘܬܐ ܕܡܬܡܡܢܐ ܕܝܗ، ܦܐܫ ܚܕ. ܡܘܡܟܢܘܬܐ ܕܓܕܫܐ ܝܬܝܪ ܡܘܡܟܢܘܬܐ ܕܓܕܫܐ ܡܬܡܡܢܐ ܫܘܝ ܚܕ. ܐܢ ܚܕ ܡܢܗ ܝܕܥܢ، ܝܥܢܝ مثلا ܐܝ ܐܢ ܝܕܥܚ ܠܗ، ܡܘܡܟܢܘܬܐ ܕܝܗ ܦܠܛܚ ܠܗ، ܠܐ؟ ܗܘܐ ܠܢ ܕܐܟܝ ܡܦܠܛܢ ܡܘܡܟܢܘܬܐ ܕܓܕܫܐ ܡܬܡܡܢܐ؟ ܐܡܪܢ ܐܘ ܒܫܒܩܢ ܠܚܕ ܣܘܦܐ، ܦܝܫܐ P of ܡܬܡܡܢܐ ܠܐܝ ܫܘܝ ܚܕ، ܐܘ ܓܕܫܐ ܐܙܠ ܠܐܟܐ، ܦܝܫܐ P of ܐܝ، ܙܘܓ ܣܝܘܡܐ ܝܠܗ ܦܝܫܠܗ ܒܨܪ. إذن ܕܐܟܝ ܡܦܠܛܚ ܠܗ ܩܢܘܢ ܕܓܕܫܐ ܡܬܡܡܢܐ؟ ܚܕ ܒܨܪ ܓܕܫܐ ܐܝ. ܓܕܫܐ ܡܬܡܡܢܐ ܠܐܝ ܫܘܝ ܚܕ ܒܨܪ ܐܝ. ܡܘܡܟܢܘܬܐ ܕܝܗ. ܐܘܐ ܝܠܗ ܩܢܘܢ ܓܕܫܐ ܡܬܡܡܢܐ. ܐܢ ܗܘܠܗ ܚܕ ܓܕܫܐ، ܐܢ ܛܠܒ ܠܗ ܚܕ ܓܕܫܐ، ܡܢܝܢܐ ܪܒ ܡܢ ܚܡܫܐ. ܐܝܬܠܢ ܓܘ ܪܦܝܬܐ ܕܟܐܦܐ ܕܩܘܦܣܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܘ ܪܩܝܥܐ ܛܘܦܣܐ ܦܠܛܝ ܠܢ. ܗܘܠ ܡܪܐ ܐܢ ܗܘܐ ܓܕܫܐ ܕܐܝ ܩܢܝܬܐ ܥܠ ܡܢܝܢܐ ܪܒ ܡܢ ܚܡܫܐ. ܡܢܝܢܐ ܪܒ ܡܢ ܚܡܫܐ. ܪܒ ܡܢ ܚܡܫܐ ܐܝܡܐ ܝܠܗ؟ ܒܣ ܐܫܬܐ. إذن ܐܘܐ ܐܝ ܝܠܗ ܐܫܬܐ. ܘܡܐ ܛܠܒ ܡܢܢ؟ ܛܠܒ ܡܐ ܝܠܗ ܡܘܡܟܢܘܬܐ ܩܢܝܬܐ ܥܠ ܡܢܝܢܐ، ܡܐ ܝܠܗ ܡܘܡܟܢܘܬܐ، ܐܢ ܗܘܐ ܠܢ ܐܝ ܝܠܗ، ܡܐ ܝܠܗ ܡܘܡܟܢܘܬܐ P of ܡܬܡܡܢܐ ܠܐܝ. ܐܚܢܝ ܐܝܬܠܢ ܐܝ، ܘܐܘ ܗܘܠ ܛܠܒܐ P of ܡܬܡܡܢܐ ܠܐܝ. ܐܝ ܐܡܪܢ ܡܢܝܢܐ ܒܘܫ ܓܘܪܐ ܡܢ ܚܡܫܐ، إذن ܟܬܒ ܠܝ ܐܫܬܐ. ܡܘܡܟܢܘܬܐ ܕܝܗ P of ܐܝ ܟܡܐ ܦܝܫܐ؟ ܚܕ ܣܛܘܟܣܐ ܐܝܬܠܝ ܒܪܫ ܟܠܝܗܝ ܐܫܬܐ. ܐܝ ܡܘܡܟܢܘܬܐ ܕܝܗ ܟܡܐ ܦܠܛ ܠܗ؟ ܚܕ ܒܪܫ ܐܫܬܐ. إذن ܐܡܪܢ P of ܡܬܡܡܢܐ ܠܐܝ ܦܝܫܐ ܚܕ ܒܨܪ P of ܐܝ. ܦܝܫܐ ܚܕ ܒܨܪ، ܚܕ ܒܪܫ ܐܫܬܐ. ܫܩܠܚ ܡܫܘܬܦܐ، ܦܝܫܐ ܟܡܐ؟ ܐܘܐ ܦܠܚ ܕܐܘܐ ܐܫܬܐ ܒܘܬ ܚܕ، ܐܫܬܐ ܒܨܪ. ܦܠܚ ܐܫܬܐ، ܚܕ ܒܘܬ ܕܐܘܐ، ܚܕ. إذن ܦܝܫܠܗ ܚܡܫܐ ܒܪܫ ܐܫܬܐ. ܡܘܡܟܢܘܬܐ ܕܡܬܡܡܢܐ ܕܝܗ ܝܠܗ ܚܡܫܐ ܒܪܫ ܐܫܬܐ. ܐܢ ܚܙܚ ܛܘܦܣܐ ܗܘܠ ܗܝܒܠܢ ܓܘ ܚܕܐ ܡܢ ܛܘܝܒܝܬܐ، ܬܠܬܐ ܒܝܬ ܣܡܟ̈ܐ، ܐܝܬܠܢ ܬܠܬܐ ܒܝܬ ܣܡܟ̈ܐ، ܡܐ، ܕܒܝܡܐ ܚܕ ܘܫ ܗܘܠ ܗܝܒܠܢ 32 ܣܛܘܟܣ̈ܐ، ܚܙܝܬܘܢ ܛܘܦܣܐ، ܗܘܠ ܗܝܒܠܢ ܛܘܦܣܐ ܕܟܡܐ؟ ܐܪܒܥܐ ܦܐܬ 18. ܕܐܟܝ ܗܝܒܠܢ؟ ܟܢܘܫܬܐ ܩܕܡܝܬܐ، ܒܝܬ ܣܡܟܐ، ܗܘܠ ܗܝܒܠܢ ܐܫܬܐ، ܐܝ ܟܢܘܫܬܐ ܬܪܝ، ܘܐܝܐ ܟܢܘܫܬܐ ܬܠܬܐ. ܗܘܠ ܗܝܒܠܢ ܐܫܬܐ، ܐܟܐ ܫܒܥܐ، ܐܟܐ ܬܡܢܝܐ، ܬܡܢܝܐ، 10، 11، 10. ܐܝܐ ܡܬܠܢ ܓܘܬܬܐ ܛܘܠܝܬܐ. ܐܟܐ ܐܝܬܠܢ ܒܝܡܐ، ܘܐܟܐ ܐܝܬܠܢ ܡܢܝܘܬܐ. ܚܕ ܡܢܝܗܝ ܒܝܡܐ، ܚܕ ܡܢܝܘܬܐ، ܚܕ ܛܘܠܝܬܐ. ܘܡܐ ܛܠܒܐ ܡܢܢ ܢܣܝ؟ ܗܘܠ ܡܪܐ ܡܐ ܝܠܗ ܡܘܡܟܢܘܬܐ ܕܗܘܐ ܡܛܦܣܢܐ ܕܦܝܫܠܗ ܡܓܘܒܝܐ ܗܕܡܐ، ܓܘܒܝܐ ܗܕܡܐ ܓܘ ܬܪܝܢ ܒܝܬ ܣܡܟ̈ܐ ܒܠܚܘܕ. ܗܕܡܐ ܚܙܘ، ܐܝܐ ܐܝܬܠܢ ܗܕܟܐ ܗܕܡ̈ܐ ܓܘ ܒܝܡܐ، ܘܗܕܟܐ ܐܢܐ ܡܢܝܢܐ ܕܗܕܡ̈ܐ ܓܘ ܡܢܝܘܬܐ، ܘܐܝ ܟܢܘܫܬܐ ܝܠܗ ܐܢܐ ܗܕܡ̈ܐ ܓܘ ܛܘܠܝܬܐ. ܡܐ ܛܠܒܐ ܡܢܢ؟ ܕܝܢ ܚܙܚ ܫܒܥܐ ܗܕܡ̈ܐ ܝܠܗܝ، ܫܒܥܐ ܦܪ̈ܨܘܦܐ ܝܠܗܝ ܗܕܡ̈ܐ ܓܘ ܒܝܡܐ ܘܓܘ ܡܢܝܘܬܐ. 11 ܝܠܗ ܓܘ ܒܝܡܐ ܘܓܘ ܛܘܠܝܬܐ. 10 ܝܠܗ ܓܘ ܡܢܝܘܬܐ ܘܓܘ ܛܘܠܝܬܐ. ܬܡܢܝܐ ܝܠܗ ܓܘ ܒܝܡܐ ܘܛܘܠܝܬܐ ܘܡܢܝܘܬܐ. ܚܙܘ ܐܝ ܬܡܢܝܐ ܝܠܗ ܩܐ ܟܠܝܗܝ. ܐܢܐ ܬܠܬܢܝ ܟܢܘܫܝܬ̈ܐ ܗܘܠܝ، ܬܠܬܢܝ ܟܢܘܫܝܬ̈ܐ ܗܘܠܗ ܡܫܘܬܦܐ ܐܢܐ ܬܡܢܝܐ ܦܪ̈ܨܘܦܐ. ܐܢ ܚܙܚ ܐܝܐ ܟܢܘܫܬܐ، ܗܕܟܐ. ܐܝ ܚܕ ܟܢܘܫܬܐ، ܐܝ ܬܪܝ ܟܢܘܫܬܐ، ܐܝ ܬܠܬܐ ܟܢܘܫܬܐ. ܕܝܗ ܡܐ ܛܠܒܐ ܡܢܢ؟ ܗܘܠ ܡܪܐ ܡܐ ܝܠܗ ܡܘܡܟܢܘܬܐ ܕܗܘܐ، ܙܐ ܪܒܐ ܛܘܦܣܐ ܒܫܩܠܚ ܪܫ ܕܐܝܐ. ܡܐ ܝܠܗ ܡܘܡܟܢܘܬܐ ܕܗܘܝ ܦܪ̈ܨܘܦܐ ܗܕܡ̈ܐ ܓܘ ܚܕܐ ܟܢܘܫܬܐ ܡܢ ܕܐܢܐ. ܟܡܐ ܐܝܬܠܢ؟ ܐܝܬܠܢ ܐܘܐ ܒܣ ܓܘ ܚܝܠܐ، ܒܣ ܓܘ ܒܝܡܐ، ܘܐܘ ܬܡܢܝܐ ܝܠܗ، ܬܡܢܝܐ ܗܕܡ̈ܐ ܝܠܗ ܒܣ ܓܘ ܡܢܝܘܬܐ، ܘ10 ܝܠܗ ܓܘ ܛܘܠܝܬܐ. ܐܝܕܢ ܡܐ ܝܠܗ ܡܘܡܟܢܘܬܐ ܕܗܘܐ ܒܣ ܓܘ ܚܕ ܡܢܝܗܝ؟ ܐܬܚ ܐܡܪܚ، ܕܐܢ ܫܡܥ ܠܢ ܡܘܡܟܢܘܬܐ، ܐܝܕܢ ܡܦܠܚܚ ܬܒܪܐ. ܟܡܐ ܡܢܝܢܐ ܐܝܬܠܢ ܐܟܐ؟ 18، 18، ܘܐܫܬܐ، 24، ܒܐܡܪܚ 24، ܒܪܫ ܟܠܝܗܝ ܟܡܐ ܝܠܗܝ؟ ܐܫܬܐ ܘܫܒܥܐ، 13، ܘܬܡܢܝܐ، 21، 10، 31، 39، 50، 60. ܐܝܕܢ ܟܠܝܗܝ ܦܝܫܐ 60. ܐܘ ܡܐ ܦܠܛܐ 24 ܒܪܫ 60؟ ܐܢܐ ܗܕܡ̈ܐ ܕܝܠܗܝ ܒܣ ܓܘ ܚܕ ܟܢܘܫܬܐ، ܝܢ ܒܝܡܐ، ܝܢ ܛܘܠܝܬܐ، ܓܘ ܛܘܠܝܬܐ، ܝܢ ܓܘ ܡܢܝܘܬܐ. ܦܠܛܐ ܚܕܟܐ. ܐܢ ܛܠܒ ܠܗ ܡܐ ܝܠܗ ܡܘܡܟܢܘܬܐ، ܙܘ ܐܟܐ واضح ܝܠܗ ܠܐ؟ ܐܢܐ ܕܝܠܗ ܒܣ ܓܘ ܚܕ. ܡܐ ܝܠܗ ܡܘܡܟܢܘܬܐ ܕܗܘܝ ܒܨܘܪܐܝܬ ܓܘ ܚܕ ܟܢܘܫܬܐ، ܓܘ ܬܪܝܢ ܟܢܘܫܝܬ̈ܐ، ܒܨܘܪܐܝܬ ܓܘ ܬܪܝܢ ܟܢܘܫܝܬ̈ܐ. ܐܝܡܐ ܝܠܗ ܒܨܘܪܐܝܬ ܓܘ ܬܪܝܢ ܟܢܘܫܝܬ̈ܐ؟ ܐܢܐ ܫܒܥܐ ܝܠܗ ܓܘ ܬܪܝ ܟܢܘܫܝܬ̈ܐ، ܘܐܢܐ 10 ܝܠܗ ܓܘ ܬܪܝ ܟܢܘܫܝܬ̈ܐ، ܘܐܝ 11 ܝܠܗ ܓܘ ܬܪܝܢ ܟܢܘܫܝܬ̈ܐ، ܘܐܝ ܬܡܢܝܐ ܝܠܗ ܓܘ ܬܠܬ ܟܢܘܫܝܬ̈ܐ. ܝܥܢܝ ܒܣ ܐܝܡܐ ܝܠܗ ܚܫܒܚ؟ ܒܣ ܐܘ ܕܝܠܗ ܓܘ ܚܕ ܟܢܘܫܬܐ. ܝܥܢܝ ܒܣ ܐܘܐ ܘܐܘܐ، ܐܘܐ ܝܠܗ ܚܫܒܚ. ܦܐ ܐܢ ܛܠܒ ܠܗ ܡܐ ܝܠܗ ܡܘܡܟܢܘܬܐ ܕܗܘܝ ܒܨܘܪܐܝܬ ܓܘ ܬܪܝܢ ܟܢܘܫܝܬ̈ܐ؟ ܠܐ، ܐܢܐ ܡܐܝܟܐ ܡܦܠܛܢܝ؟ ܬܪܝ ܐܘܪ̈ܚܬܐ، ܡܨܚ ܐܡܪܚ، ܐܢܐ ܟܠܝܗܝ ܕܝܠܗ ܓܘ ܬܪܝܢ ܟܢܘܫܝܬ̈ܐ ܘܬܠܬܐ ܟܢܘܫܝܬ̈ܐ، ܡܓܡܢܝܗܝ ܥܒܕܢܝܗܝ ܦܠܚ 60. ܝܢ موضوع ܕܝܢ ܡܠܗܝ ܠܢ، ܗܘܠܗ ܠܢ ܬܡܡܢܐ. ܡܨܚ ܕܐܟܝ ܥܒܕܚ؟ ܐܡܪܚ ܩܢܘܢ ܕܝܝ ܝܠܗ ܚܕ ܒܨܪ. ܡܘܡܟܢܘܬܐ ܕܐܝܡܐ ܡܢܝܗܝ؟ ܡܘܡܟܢܘܬܐ ܕܐܢܐ. ܚܕ ܒܨܪ، ܝܥܢܝ ܐܢܐ ܐܝܡܐ ܦܝܫܝ؟ ܦܝܫܝ ܡܘܡܟܢܘܬܐ ܕܐܝܡܐ؟ ܚܕ ܒܨܪ ܐܘܐ ܝܬܪ ܕܐܘܐ ܝܬܪ ܕܐܘܐ ܒܪܫ 60. ܝܥܢܝ ܚܕ ܒܨܪ 24 ܒܪܫ 60. ܐܝܐ ܝܠܗ ܡܘܡܟܢܘܬܐ ܕܐܝܡܐ ܕܗܘܝ ܗܕܡ̈ܐ ܓܘ ܬܪܝܢ ܟܢܘܫܝܬ̈ܐ، ܝܢ ܓܘ ܬܠܬܐ ܟܢܘܫܝܬ̈ܐ. ܐܢ ܝܗܒ ܠܢ ܚܕ ܛܘܦܣܐ ܐܚܪܢܐ، ܐܡܪ ܡܐ ܝܠܗ ܡܘܡܟܢܘܬܐ ܕܗܘܝ ܗܕܡ̈ܐ ܓܘ ܬܠܬܢܝ ܐܢܐ ܟܢܘܫܝܬ̈ܐ؟ ܡܐ ܝܠܗ ܡܘܡܟܢܘܬܐ؟ ܬܪܝ ܐܘܪ̈ܚܬܐ ܒܫܩܠܚ ܠܗ. ܐܝܡܐ ܡܢܝܢܐ ܐܝܬܠܝ ܓܘ ܬܠܬܢܝ؟ ܒܣ ܬܡܢܝܐ. ܐܝܕܢ ܡܨܢ ܐܡܪܢ، ܫܪܝܐ ܝܠܗ ܬܡܢܝܐ ܒܪܫ ܟܠܝܗܝ ܟܡܐ ܝܠܗܝ؟ 60، ܦܝܫܐ ܬܡܢܝܐ ܒܪܫ 60. ܩܕܡܐ ܗܝܟ، ܦܠܚ 2، 4، ܦܠܚ 2، 30، ܦܠܚ 2، 2، ܦܠܚ 2، 15. إذن 2 ܒܪܫ 15 ܒܗܘܐ ܫܪܝܐ. ܐܝ ܡܘܡܟܢܘܬܐ ܒܝܡܐ ܫܪܐ ܠܢ؟ ܐܡܪܢ ܐܘܐ 8 ܒܪܫ ܟܠܝܗܝ. ܘܡܨܚ ܫܪܚ ܠܗ ܒܐܘܪܚܐ ܕܡܬܡܡܢܐ. ܕܐܟܝ ܝܠܗ ܐܘܪܚܐ ܕܡܬܡܡܢܐ؟ ܐܡܪܢ ܚܕ ܒܨܪ. ܡܘܡܟܢܘܬܐ ܕܝܡܐ ܡܢܝܗܝ ܘܕܐܢܝ ܐܚܪ̈ܢܐ ܟܠܝܗܝ ܒܪܫ 60. ܝܥܢܝ ܟܡܐ ܦܝܫܝ ܐܢܐ 60 ܘ8 ܐܙܠܝ ܡܢܝܗܝ؟ 52. إذن ܐܡܪܢ ܚܕ ܒܨܪ 52 ܒܪܫ 60. ܐܝܐ ܝܠܗ ܫܪܝܐ، ܬܪܘܝܗܝ نفس ܫܪܝܐ ܝܠܗ. ܒܣ ܐܝܐ ܫܪܐ ܠܢ ܒܐܘܪܚܐ ܕܡܘܡܟܢܘܬܐ، ܘܐܝܐ ܫܪܐ ܠܢ ܒܐܘܪܚܐ ܕܡܬܡܡܢܐ، ܘܐܝܐ ܫܪܐ ܠܢ ܐܘܪܚܐ ܕܗܪ ܡܘܡܟܢܘܬܐ، ܐܘ ܡܢܕܝ ܕܝܠܗ ܛܠܒܐ ܠܗ ܡܢܢ. 8 ܗܕܡܐ ܝܠܗ ܓܘ ܬܠܬܢܝ ܟܢܘܫܝܬ̈ܐ، إذن ܟܬܒܢ 8 ܒܪܫ 60. ܐܢ ܦܠܛܚ ܠܗ ܒܐܘܪܚܐ ܕܡܬܡܡܢܐ، ܐܡܪܢ ܚܕ ܒܨܪ ܐܢܝ ܐܚܪ̈ܢܐ ܒܪܫ 60. ܦܝܫܐ 52 ܒܪܫ 60. ܐܢܐ ܐܝܬܠܢ ܡܬܡܡܢܐ. ܐܢ ܗܘܐ ܠܢ ܡܘܡܟܢܘܬܐ ܕܫܠܝܛ ܒܝܬܐ، ܡܘܡܟܢܘܬܐ ܕܫܠܝܛ ܒܝܬܐ ܕܐܟܝ ܝܠܗ؟ ܘܠܡܪܐ ܐܢ ܗܘܐ ܠܢ ܬܪܝ ܓܕܫ̈ܐ، ܬܪܝ ܓܕܫ̈ܐ، ܡܥܒܕܢܘܬܐ، ܝܥܢܝ، ܡܫܡܐ ܕܝܗ، ܫܪܪܬܐ ܕܚܕ ܡܢܝܗܝ، ܫܪܪܬܐ ܕܚܕ ܡܢܝܗܝ، ܝܢ ܠܐ ܫܪܪܬܐ ܕܚܕ ܡܢܝܗܝ، ܠܐ ܡܥܒܕܢܐ ܠܫܪܪܬܐ ܕܓܕܫܐ ܐܚܪܢܐ. ܐܢ ܗܘܐ ܠܢ ܬܪܝ ܓܕܫ̈ܐ، ܫܪܪܬܐ ܕܚܕ ܡܢܝܗܝ ܠܐ ܡܐܬܪܐ ܠܫܪܪܬܐ ܕܓܕܫܐ ܐܚܪܢܐ. ܐܢܐ ܦܝܫܝ ܓܕܫ̈ܐ ܫܠܝܛ ܒܝܬܐ. ܩܢܘܢ ܕܝܗ ܝܠܗ P A ܩܛܥܬܐ B ܝܠܗ P A ܥܦ P ܒܘܬ B. ܓܕܫܐ ܫܠܝܛ ܒܝܬܐ ܕܐܟܝ ܗܘܐ؟ ܐܢ P ܦܝܫܐ A ܩܛܥܬܐ B، ܫܪܝܐ ܕܝܗ ܗܘܐ P A ܒܘܬ P B. ܘܗܪ ܗܕܟ ܐܢ P A ܒܘܬ P B ܦܠܛ ܠܗ P A ܩܛܥܬܐ ܡܢܝܗܝ، ܐܢܐ ܬܪܝ ܓܕܫ̈ܐ ܝܠܗ ܫܠܝܛ ܒܝܬܐ. ܝܥܢܝ P of A ܩܛܥܬܐ ܡܢ B ܫܘܝ P A ܒܘܬ P B، ܐܢ ܘܒܠܚܘܕ ܐܢ. ܓܪܓ ܝܥܢܝ ܕܐܟܝ ܗܘܝܐ ܐܢ ܘܒܠܚܘܕ ܐܢ؟ ܝܥܢܝ ܐܘܐ ܣܘܦܐ ܦܝܫܐ ܐܘܐ ܘܐܘܐ ܫܝ، ܐܢ ܥܒܕܚ ܠܗ ܒܬ ܚܕܕܐ ܦܠܛܝ ܠܢ ܩܛܥܬܐ. ܐܢ ܫܩܠܚ ܬܪܝ، ܝܥܢܝ ܛܘܦܣܐ، ܘܠܗܝ ܠܢ ܓܕܫܐ ܕA ܗܘܐ ܠܢ ܡܢ ܓܘ ܪܩܝܥܐ ܕܛܘܦܣܐ، ܗܘܐ ܠܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. طبعا ܐܚܢܝ ܠܐ ܟܠܗ ܥܕܢܐ ܪܩܝܥܐ ܕܛܘܦܣܐ ܪܦܝܬܐ ܕܙܪܥܐ ܘܐܢܐ. ممكن ܗܘܐ ܠܢ ܪܦܝܬܐ ܕܬܪܝܢ ܙܪ̈ܥܐ. ممكن ܗܘܐ ܠܢ ܪܦܝܬܐ ܕܩܛܥܐ ܚܦܪܝܐ. ܩܛܥܐ ܚܦܪܝܐ، ܐܘ ܕܝܢܪ ܦܪܙܠܐ. ܐܝܡܐ ܡܢܝܢܐ ܐܝܬܠܢ ܐܣܛܘܟܣܐ، ܐܝܡܐ ܦܠܛܝ ܠܢ؟ ܝܢ ܦܠܛܝ ܠܢ ܨܘܪܬܐ، ܐܘܐ image. ܝܢ ܗܢ ܨܘܪܬܐ، ܟܠ ܪܡܙܐ ܕܒܥܝܚ ܥܒܕܚ ܠܗ، ܥܐܕܝ، ܟܬܘܒ ܗܪ حرف ܕعرب، ܐܝ ܡܫܡ ܣܘܪܬ، ܨܕܐ، ܗܕܟܐ، ܟܠ ܪܡܙܐ ܕܗܘܐ. ܨܘܪܬܐ ܘܟܬܒܐ. ܝܢ ܗܘܐ ܠܢ ܟܬܒܐ ܨܘܪܬܐ. ܝܢ ܒܗܘܐ ܠܢ ܨܘܪܬܐ، ܨܘܪܬܐ. ܝܢ ܒܗܘܐ ܠܢ ܟܬܒܐ، ܟܬܒܐ. ܐܢܐ ܐܝܬܠܢ ܓܘ ܪܦܝܬܐ ܕܡܐ؟ ܩܛܥܐ ܚܦܪܝܐ. ܓܘ ܪܦܝܬܐ ܕܩܛܥܐ ܦܚܠܬܐ. ܓܘ ܪܦܝܬܐ ܕܩܛܥܐ ܚܦܪܝܐ ܐܢ ܗܘܐ ܠܗ ܟܡܐ؟ ܬܪܝ ܓܗ̈ܐ. ܣܒܒ ܡܐ؟ ܝܢ ܦܠܛ ܠܢ ܐܘܐ ܨܘܪܬܐ ܩܕܡܝܬܐ، ܝܥܢܝ ܐܘ ܩܕܡܝܐ، ܩܛܥܐ ܩܕܡܝܐ ܦܠܛ ܠܢ ܨܘܪܬܐ، ܐܘ ܐܚܪܢܐ ܟܬܒܐ. ܓܗܐ ܬܪܝ ܟܬܒܐ ܒܨܘܪܬܐ. ܓܗܐ ܬܠܬܐ ممكن ܗܘܐ ܠܢ ܬܪܘܝ ܨܘܪܬܐ، ممكن ܗܘܐ ܠܢ ܬܪܘܝ ܟܬܒܐ. ܐܢ ܗܘܐ ܠܢ ܓܘ ܪܦܝܬܐ ܕܚܕ ܩܛܥܐ ܚܦܪܝܐ، ܡܐ ܦܠܛ ܠܢ؟ ܝܢ ܦܠܛ ܠܢ ܨܘܪܬܐ، ܝܢ ܦܠܛ ܠܢ ܟܬܒܐ. ܝܢ ܦܠܛ ܠܢ ܨܘܪܬܐ، ܝܢ ܦܠܛ ܠܢ ܟܬܒܐ. ܟܠ ܪܡܙܐ ܕܗܘܐ ܒܪܡܙܚ. المهم ܐܢܐ ܩܕܡܝܐ ܒܪܡܙܢ ܪܡܙܐ، ܪܡܙܐ ܕܨܘܪܬܐ I، ܪܡܙܐ ܕܟܬܒܐ T، ܥܐܕܝ، ܟܠ ܪܡܙܐ ܕܝܕܥܚ ܘܒܟܬܒܚ ܠܗ. ܐܘܐ ܓܘ ܪܦܝܬܐ ܕܩܛܥܐ ܚܦܪܝܐ ܚܕܐ ܓܗܐ. ܐܘܐ ܓܘ ܪܦܝܬܐ ܕܩܛܥܐ ܚܦܪܝܐ ܬܪܝܢ ܓܗ̈ܐ. ܕܐܟܝ، ܟܡܐ ܐܣܛܘܟܣ̈ܐ ܦܠܛܝ ܠܢ؟ ܐܢ ܗܘ ܚܕܐ ܓܗܐ ܡܐ ܐܝܬܠܢ ܩܛܥܐ ܚܦܪܝܐ، ܡܐ ܐܝܬܠܗ؟ ܟܡܐ ܦܬܘܬ̈ܐ ܐܝܬܠܗ؟ ܬܪܝ. إذن ܬܪܝ. ܐܢ ܗܘܐ ܠܢ ܚܕܐ ܓܗܐ ܦܝܫܐ ܬܪܝ ܐܘܣ ܚܕ. ܝܥܢܝ ܐܘܣܐ ܒܟܬܒܚ ܠܗ ܓܗܐ. ܐܟܐ ܡܢܝܢܐ ܕܣܛܘܟܣ̈ܐ، ܙܘ ܐܟܐ ܦܝܫܐ ܡܢܝܢܐ ܕܣܛܘܟܣ̈ܐ. ܘܐܟܐ ܐܘܣܐ ܒܥܒܕܚ ܠܗ ܓܗܐ. ܐܢ ܪܘܦܐ ܠܢ قطعة ܚܦܪܝܐ ܚܕܐ ܓܗܐ، إذن ܟܡܐ ܦܬܘܬ̈ܐ ܐܝܬܠܗ؟ ܬܪܝ. ܦܝܫܐ ܬܪܝ ܐܘܣ ܚܕ. إذن ܟܡܐ ܒܣܛܘܟܣ̈ܐ ܦܝܫܐ؟ ܦܝܫ ܠܢ ܬܪܝ، ܗܘܠܗ ܐܘ ܚܕ ܐܘ ܬܪܝ. ܐܢ ܡܘܪܦܐ ܠܢ قطعة ܚܦܪܝܐ ܬܪܝܢ ܓܗ̈ܐ، ܟܡܐ ܦܬܘܬ̈ܐ ܐܝܬܠܗ؟ ܬܪܝ. ܟܡܐ ܓܗ̈ܐ؟ ܬܪܝ. ܦܝܫܐ ܬܪܝ ܐܘܣ ܬܪܝ، ܝܥܢܝ ܐܪܒܥܐ. إذن ܐܪܒܥܐ ܣܛܘܟܣ̈ܐ ܦܠܛܝ ܠܢ. ܐܢ ܪܘܦܐ ܠܢ قطعة ܚܦܪܝܐ ܬܠܬܐ ܓܗ̈ܐ، ܦܝܫܐ ܟܡܐ؟ ܬܪܝ ܐܘܣ ܬܠܬܐ. ܦܝܫܐ ܬܪܝ ܒܘܬ ܬܪܝ ܒܘܬ ܬܪܝ. ܦܝܫܝ ܠܢ ܬܡܢܝܐ ܣܛܘܟܣ̈ܐ ܦܠܛܝ ܠܢ. ܝܥܢܝ مثلا ܨܘܪܬܐ، ܨܘܪܬܐ، ܨܘܪܬܐ. ܨܘܪܬܐ، ܨܘܪܬܐ، ܟܬܒܐ، ܨܘܪܬܐ، ܟܬܒܐ، ܨܘܪܬܐ، ܘܗܕܟܐ ܗܠ ܬܡܢܝܐ ܣܛܘܟܣ̈ܐ ܕܦܠܛܝ ܠܢ. ܝܥܢܝ ܐܘܣܐ ܟܠܗ ܥܕܢܐ ܒܟܬܒܚ ܠܗ ܚܙܚ ܟܡܐ ܓܗ̈ܐ ܝܘܚ ܡܘܪܦܐ ܠܗ. ܓܘ ܕܗܘ ܛܘܦܣܐ ܗܘܚ ܡܪܐ ܪܦܝܬܐ ܕܙܪܐ، ܝܢ ܢܪܕܐ، ܝܢ ܟܐܦܐ ܕܩܘܦܣܐ، ܬܠܬܢܝ ܐܡܪܚ ܠܗܝ. ܟܡܐ ܓܗ̈ܐ ܝܘܚ ܪܦܘܝܐ ܠܗ؟ ܚܕܐ ܓܗܐ. ܡܢ ܗܕܟ ܗܘܚ ܟܬܒܐ ܒܣ ܐܢܐ ܣܛܘܟܣ̈ܐ. ܣܒܒ ܡܐ؟ ܐܫܬܐ ܣܛܘܟܣ̈ܐ ܐܝܬܠܗ، ܘܟܡܐ ܓܗ̈ܐ ܝܘܚ ܡܪܦܘܝܐ ܠܗ؟ ܚܕ. ܗܘܠܗ ܦܠܛ ܠܢ ܐܫܬܐ ܣܛܘܟܣ̈ܐ. ܐܢ ܗܘܐ ܠܢ ܪܦܝܬܐ ܕܟܐܦܐ ܕܩܘܦܣܐ ܬܪܝ ܓܗ̈ܐ، ܦܝܫܐ ܐܫܬܐ ܐܘܣ ܬܪܝ، ܘܦܝܫܐ 36 ܣܛܘܟܣ̈ܐ ܦܠܛܝ ܠܢ. 36 ܣܛܘܟܣ̈ܐ. ܐܢܐ ܕܝ ܪܩܝܥܐ ܛܘܦܣܐ ܡܢ ܗܕܟܐ ܡܦܠܛܚ ܠܗ. ܕܝ ܐܚܢܝ ܛܘܦܣܐ ܕܝܢ، ܗܘܠ ܡܪܐ ܓܘ ܪܦܝܬܐ ܟܐܦܐ ܕܩܘܦܣܐ ܚܕܐ ܓܗܐ، ܐܢܐ ܣܛܘܟܣ̈ܐ ܦܠܛܝ ܠܢ. ܐܢ ܝܗܒܠ ܠܢ ܓܕܫܐ ܕܐܝ ܡܢܝܢܐ، ܡܐ ܡܢܝܢܐ ܐܡܪܚ؟ ܡܢܝܢܐ، ܡܢܝܢܐ ܦܪܕܢܝܐ، ܚܕ، ܬܠܬܐ، ܚܡܫܐ. ܘܓܕܫܐ ܕܒܝ ܐܡܪܢ ܡܢܝܢܐ ܪܒ ܡܢ ܚܡܫܐ، ܝܥܢܝ ܪܒ ܡܢ ܐܪܒܥܐ. ܡܢܝܢܐ ܪܒ ܡܢ ܐܪܒܥܐ ܐܝܡܐ ܝܠܗܝ؟ ܚܡܫܐ ܘܐܫܬܐ. ܕܝܐ ܐܡܪ ܐܢܐ ܬܪܝ ܓܕܫ̈ܐ ܝܠܗܝ ܫܠܝ ܕܒܝܬܐ ܝܢ ܠܐ؟ ܡܐܝܟܐ ܒܝܕܥܢ؟ ܕܐܬܚ ܥܒܕܚ ܠܗܝ P of A ܡܦܠܛܚ ܠܗ، ܘܥܒܕܚ ܠܗ ܡܦܠܛܚ P of B. P of A ܟܡܐ ܝܠܗ؟ ܚܕ، ܬܪܝ، ܬܠܬܐ. إذا ܡܟܬܒܢ ܬܠܬܐ. ܬܒܪܐ ܟܠܗ ܥܕܢܐ P، ܬܒܪܐ ܒܪܫ ܟܡܐ ܐܝܬܠܢ؟ ܐܫܬܐ. ܬܠܬܐ ܒܪܫ ܐܫܬܐ ܓܕܡܐ ܦܝܫܠܗ ܚܕ ܒܪܫ ܬܪܝ. P of B ܡܢܚ ܠܗ ܟܡܐ ܝܠܗ؟ ܬܪܝ. ܦܝܫܐ ܬܪܝ ܒܪܫ ܟܠܝܗܝ ܐܫܬܐ. ܥܒܕܚ ܓܕܡܐ ܦܝܫܠܗ ܚܕ ܒܪܫ ܬܠܬܐ. إذن ܐܢܐ ܦܝܫܐ ܟܡܐ؟ ܚܕ ܒܪܫ ܬܪܝ ܒܘܬ ܚܕ ܒܪܫ ܬܠܬܐ. ܐܢܐ ܬܪܘܝ ܓܕܫ̈ܐ. ܐܢ ܥܒܕܚ ܠܗ P of A ܒܘܬ P of B، ܟܡܐ ܦܝܫܝ ܠܢ؟ ܦܝܫ ܠܢ ܚܕ ܒܪܫ ܬܪܝ ܒܘܬ ܚܕ ܒܪܫ ܬܠܬܐ. إذن ܟܡܐ ܦܠܛ ܠܢ؟ ܚܕ ܒܪܫ ܬܪܝ، ܚܕ ܒܘܬ ܚܕ، ܚܕ. ܬܪܝ ܒܘܬ ܬܠܬܐ، ܐܫܬܐ. ܡܘܡܟܢܘܬܐ ܕܐܢܐ ܬܪܝ ܓܕܫ̈ܐ ܟܡܐ ܦܠܛ ܠܗ؟ ܐܫܬܐ. ܚܙܚ ܐܢ ܥܒܕܚ ܠܗ، ܐܢ ܥܒܕܚ ܡܐ، ܐܢ ܥܒܕܚ P of A ܩܛܥܬܐ ܡܢ B، ܚܙܚ ܟܡܐ ܦܠܛܐ ܠܢ. P of A ܩܛܥܬܐ ܡܢ B. ܐܢ ܚܙܢ ܩܕܡܝܐ ܩܕܡ ܦܠܛܢ ܡܘܡܟܢܘܬܐ ܕܝܗ، ܐܢ ܦܠܛܢ A ܩܛܥܬܐ ܡܢ B، ܡܐ ܓܕܫܐ ܐܝܬܠܝ ܡܫܘܬܦܐ ܒܝܢ ܕܐܘܐ ܘܡܢ ܒܝܢ ܕܐܘܐ؟ ܐܟܐ ܚܕ ܠܝܬܠܝ، ܬܠܬܐ ܠܝܬܠܝ، ܚܡܫܐ ܐܝܬܠܝ، ܐܫܬܐ ܐܟܐ ܠܝܬܠܢ. إذن ܒܣ ܐܝܡܐ ܣܛܘܟܣܐ ܦܠܛ ܠܢ ܡܫܘܬܦܐ؟ إذن ܒܣ ܐܘܐ ܣܛܘܟܣܐ ܝܠܗ ܦܠܛ ܠܢ ܡܫܘܬܦܐ. ܝܥܢܝ ܒܣ ܚܡܫܐ. ܒܣ ܚܡܫܐ ܝܠܗ. ܡܘܡܟܢܘܬܐ ܕܝܗ ܥܕܢܐ ܕܟܬܒ ܠܝ P، ܥܒܕܢ ܟܡܐ ܣܛܘܟܣ̈ܐ ܐܝܬܠܢ؟ ܚܕ. ܒܪܫ ܟܠܝܗܝ ܟܡܐ ܝܠܗܝ؟ ܐܫܬܐ. ܙܘܡܐ ܐܘܐ ܡܘܡܟܢܘܬܐ ܕP of ܩܛܥܬܐ ܡܢܝܗܝ ܟܡܐ ܦܠܛ ܠܗ؟ ܚܕ ܒܪܫ ܐܫܬܐ. ܘP of A ܥܦ P of B ܟܡܐ ܦܠܛ ܠܗ؟ 41 ܒܪܫ 6. ܐܝܕܢ ܡܕܡ ܦܝܫܠܗܝ ܡܟ ܚܕܕܐ، ܐܝܕܢ ܐܢܐ ܬܪܝ ܓܕܫ̈ܐ ܝܠܗܝ ܫܠܝܛ ܒܝܬܐ. ܐܢܐ ܬܪܝ ܓܕܫ̈ܐ ܝܠܗܝ ܫܠܝܛ ܒܝܬܐ. ܕܝܐ ܗܘܠ ܗܝܒܠܢ ܙܘܠ ܡܪܐ، ܛܘܦܣܐ ܢܣܝ ܥܡ ܥܟܪܐ ܟܝܣܐ ܓܘܗ ܐܫܬܐ ܓܘܬܬ̈ܐ ܣܡܘܩ̈ܐ ܘܐܪܒܥܐ ܓܘܬܬ̈ܐ ܙܪܩ̈ܐ. ܝܥܢܝ ܓܘ ܟܝܣܐ. طبعا ܡܐܝܟܐ ܒܝܕܥܚ ܙܐ ܙܘ واضح ܚܙܚ ܓܕܫ̈ܐ ܫܠܝܛ ܒܝܬܐ ܝܠܗ ܐܢ ܠܐ. ܐܢ ܗܘܐ ܠܢ ܬܪܝ ܟܝܣ̈ܐ، ܫܩܠ ܠܝ ܡܢ ܕܐܘܐ ܟܝܣܐ، مثلا ܚܕ ܓܘܬܐ ܚܙܚ ܟܡܐ ܒܫܩܠܚ، ܘܚܪܬܐ ܫܩܠܢ ܡܢ ܟܝܣܐ ܐܚܪܢܐ. ܡܐ ܕܫܩܠܢ ܡܢ ܕܐܘܐ ܟܝܣܐ ܠܐ ܡܐܬܪ، ܠܝܬ ܠܗ ܟܘ تأثير ܠܕܐܘܐ ܟܝܣܐ. ܦܐ ܐܢܐ ܬܪܝ ܓܕܫ̈ܐ ܝܠܗܝ ܫܠܝܛ ܒܝܬܐ. ܝܥܢܝ ܚܕ ܓܕܫܐ ܫܩܠ ܠܝ ܡܢ ܕܐܘܐ، مثلا ܫܩܠ ܠܝ ܓܘܬܐ ܣܡܘܩܬܐ ܡܢ ܕܐܘܐ ܟܝܣܐ، ܘܫܩܠ ܠܝ ܓܘܬܐ ܣܡܘܩܬܐ ܡܢ ܕܐܘܐ ܟܝܣܐ، ܠܝܬ ܠܗ ܚܝܢܘܬܐ ܡܘܚܕܕܐ، ܐܝܐ ܦܝܫܐ ܓܕܫ̈ܐ ܫܠܝܛ ܒܝܬܐ. ܝܢ ܚܕ ܡܢܕܝ ܐܚܪܢܐ، ܐܝܬ ܠܝ ܟܝܣܐ، ܒܣ ܚܕ ܟܝܣܐ ܝܠܗ، ܫܩܠ ܠܢ ܬܪܝܢ ܓܘܬܬ̈ܐ. ܒܣ ܐܢܐ ܬܪܝܢ ܓܘܬܬ̈ܐ ܕܐܟܝ ܝܢ ܫܩܠܐ ܠܗ؟ ܫܩܠܢ ܠܗ ܓܘܬܐ ܩܕܡܝܬܐ ܘܡܕܪܢ ܠܗ. ܚܪܬܐ ܫܩܠܢ ܓܘܬܐ ܬܪܝ. ܐܝܡܢ ܕܡܘܕܪܐ ܠܢ ܓܘܬܐ ܩܕܡܝܬܐ، ܓܕܫܐ ܕܝܢ ܓܪܫܐ ܓܘܬܐ ܬܪܝ، ܟܘ ܥܒܕܢܘܬܐ ܠܝܬ ܠܗ ܓܘܬܐ ܩܕܡܝܬܐ ܐܠܗ. ܝܥܢܝ ܐܝܬ ܠܝ كمثال ܐܟܐ ܐܝܬ ܠܝ 10 ܓܘܬܬ̈ܐ. ܐܢ ܓܘܬܐ ܩܕܡܝܬܐ ܫܩܠ ܠܝ ܘܚܪܬܐ ܡܘܬܒܐ ܠܝ، ܗܪ ܦܝܫܝ 10. ܓܘܬܐ ܬܪܝ ܫܩܠ ܠܝ، ܗܪ ܡܢ 10 ܝܢ ܫܩܠܐ، ܟܘ ܥܒܕܢܘܬܐ ܠܐ ܗܘܐ ܐܠܗ ܕܝܗ ܟܘ تأثير. ܦܐ ܐܢܐ ܬܪܝܢ ܓܕܫ̈ܐ ܝܠܗܝ ܫܠܝܛ ܒܝܬܐ. ܒܣ ܐܢ ܫܩܠ ܠܝ ܓܘܬܐ ܩܕܡܝܬܐ ܘܠܐ ܡܘܬܒܐ ܠܢ، ܠܐ ܡܘܕܪܐ ܠܢ، ܘܚܪܬܐ ܫܩܠ ܠܝ ܓܘܬܐ ܬܪܝ، ܐܢܐ ܬܪܝܢ ܓܕܫ̈ܐ ܐܝܬ ܠܗܝ ܡܥܒܕܢܘܬܐ ܕܐܘܚܕܕܐ، ܠܐ ܦܝܫܝ ܫܠܝܛ ܒܝܬܐ. ܐܢܐ ܬܪܝܢ ܓܕܫ̈ܐ ܡܐ ܦܝܫܝ ܡܐܬܪܝ ܚܕ ܠܕܗܘ ܐܚܪܢܐ. ܐܝܕܢ ܗܘܠ ܡܪܢ ܓܘ ܟܝܣܐ ܐܝܬܠܢ ܐܫܬܐ ܣܡܘܩ̈ܐ، ܐܫܬܐ، ܗܘܠ ܝܠܢ ܐܫܬܐ ܣܡܘܩ̈ܐ، red، ܘܐܪܒܥܐ ܙܪܩ̈ܐ، blue. ܘܥܡ ܐܚܘܢܗ ܟܝܣܐ ܓܘܗ ܬܪܝܢ ܓܘܬܬ̈ܐ ܣܡܘܩ̈ܐ ܘܚܡܫܐ ܟܘܡ̈ܐ، black. ܐܝܐ ܚܡܫܐ ܙܪܩ̈ܐ. ܓܪܫ ܠܗ ܚܕ ܡܢܝܗܝ، ܓܪܫ ܠܗ ܟܠ ܡܢܝܗܝ ܓܘܬܐ ܡܢ ܟܝܣܐ. ܡܐ ܝܠܗ ܡܘܡܟܢܘܬܐ ܕܗܘܝ ܬܪܝܢ ܓܘܬܬ̈ܐ ܓܪܝܫܐ ܣܡܘܩ̈ܐ؟ ܡܐ ܝܠܗ ܡܘܡܟܢܘܬܐ ܕܗܘܝ ܬܪܝܢ ܓܘܬܬ̈ܐ ܓܪܝܫܐ ܣܡܘܩ̈ܐ؟ ܫܡܥ ܠܝ ܡܐ ܝܠܗ ܡܘܡܟܢܘܬܐ، ܚܙܘ ܡܘܡܟܢܘܬܐ. ܐܝܕܢ ܥܒܕܚ ܠܗ ܬܒܪܐ. ܕܐܟܝ ܦܝܫܐ؟ ܟܡܐ ܐܝܬܠܢ ܣܡܘܩ̈ܐ؟ ܓܕܫܐ ܩܕܡܝܐ، ܗܐ، ܐܡܪܚ ܠܗ A. ܟܡܐ ܐܝܬܠܢ ܣܡܘܩ̈ܐ؟ ܐܫܬܐ. ܐܝܕܢ ܦܝܫܐ ܐܫܬܐ ܒܪܫ ܟܠܝܗܝ 10. ܓܕܫܐ ܬܪܝܢܐ، ܐܟܐ ܟܡܐ ܐܝܬܠܢ ܣܡܘܩ̈ܐ؟ ܬܪܝ، ܒܪܫ ܟܠܝܗܝ ܫܒܥܐ. ܐܝܕܢ ܡܘܡܟܢܘܬܐ ܕܗܘܝ ܬܪܘܝ ܣܡܘܩ̈ܐ، ܐܡܪܢ PA ܥܦܦ PB، ܘܦܝܫܐ ܐܫܬܐ ܒܪܫ 10 ܥܦܦ ܬܪܝ ܒܪܫ 10. ܦܝܫܠܗ، ܥܒܕ ܠܗ ܦܚܠ ܬܪܝ ܒܪܫ ܫܒܥܐ، ܥܒܕ ܠܗ ܥܘܦܦܐ ܕܐܘܚܕܕܐ. ܐܝܐ ܦܝܫܐ ܒܕܐܝܐ، ܦܝܫܐ 12 ܒܪܫ 70. ܐܘܐ ܝܠܗ ܡܘܡܟܢܘܬܐ ܕܝܗ. ܘܗܠ ܐܟܐ ܡܛܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ. ܐܘ ܡܠܘܐܐ ܠܝܬܠܢ ܓܘ ܨܦܐ 12. ܡܢ ܗܕܟ ܫܒܩܚ، ܝܥܢܝ ܠܐ ܪܒܐ ܫܩܠܚ ܛܘܦܣ̈ܐ ܪܫܐ ܕܝܗ. ܗܪ ܗܠ ܐܟܐ ܡܠܝܢܐ ܝܠܗ. ܐܢ ܓܪܫ ܠܢ ܬܪܝܢ ܓܘܬܬ̈ܐ ܡܢ ܚܕ ܟܝܣܐ، ܝܢ ܡܢ ܟܠ ܟܝܣܐ ܒܓܢܗ. ܗܠ ܐܟܐ ܡܛܝܐ ܚܘܬܡܐ ܕܐܗܐ ܕܪܫܐ.